ຂັ້ນຕອນແລກ ຂ້ອຍກໍເອົາຕັ້ງກະທະ ເປີດແກັສຂຶ້ນ ເອົາກະທຽມລົງ ແລ້ວກໍເອົາສາມເກືອລົງໄປຜັດສາກ່ອນໃຫ້ມັນຫອມ. ໃສ່ບັກຖົ່ວ ຜັດກະເພົາໄກ່ໃສ່ບັກຖົ່ວ. ແລ້ວຂ້ອຍກໍຊິເອົາມາຜັດໃຫ້ມີໄກ່ ຜັດກະເພົາໄກ່ ມັນມີໄກ່ ແລ້ວກໍມີຖົ່ວຝັກຍາວ. ຫຼັງຈາກມັນຫອມແລ້ວ ຂ້ອຍກໍເອົາໄກ່ລົງໄປໃສ່ ແລ້ວຂ້ອຍກໍຄົນໃຫ້ມັນເຂົ້າກັນກັບເຄື່ອງທີ່ຂ້ອຍຜັດໄວ້ເນາະ. ເຄື່ອງຜັດທີ່ຂ້ອຍເອົາໄວ້ ມາເອົາຜັດໄວ້ຫັ້ນແຫຼະ ໃຫ້ມັນເຂົ້າກັນສາກ່ອນ ແລ້ວໃຫ້ໄກ່ມັນສຸກໜ້ອຍໜຶ່ງ. ຂ້ອຍກໍລວນ ຫຼືວ່າຜັດຈົນກວ່າມັນຊິສຸກ ຫຼືວ່າລວນຈົນກວ່າມັນຊິສຸກເນາະ. ຜັດໄປເລື້ອຍໆ ໄປຊັ້ນແຫຼະ. ຄົນໄປຜັດໄປ. ຈາກນັ້ນເຮົາກໍມາປຸງລົດ. ປຸງລົດນີ້ຕາມໃຈຊອບເດີ ມັກແບບໃດກໍປຸງເອົາ ແຕ່ຂ້ອຍໃສ່ນ້ຳມັນຫອຍ. ໃຜກໍຊິຄືກັນເນາະ ເວລາທຳເມນູອາຫານ ນ້ຳມັນຫອຍນີ້ຂາດບໍ່ໄດ້. ຕາມດ້ວຍນ້ຳປາ. ຈາກນັ້ນຕາມດ້ວຍນ້ຳຕານໜຶ່ງຊ້ອນ ຊ້ອນນ້ອຍໆເນາະ ໜຶ່ງຊ້ອນ. ໃສ່ຫຼາຍກໍຊິຫວານໂພດ ກໍຊິເປັນເລື່ອງອີກ. ຈາກນັ້ນ ອາຍິໂນໂມໂຕະໜຶ່ງຊ້ອນ ຫຼືວ່າໜຶ່ງບ່ວງ. ຕາມດ້ວຍຊີອິ້ວຝາຂາວໜ້ອຍໜຶ່ງ ໃສ່ຫຼາຍມັນຊິເຄັມ ເປັນເລື່ອງ. ຜັດໃຫ້ມັນຄຸກເຂົ້າ ໃຫ້ມັນເຂົ້າກັບເຄື່ອງທີ່ເຮົາປຸງລົງໄປເນາະ. ເບິ່ງກາມັນໄດ້ທີ່ແລ້ວເນາະ ບາດນີ້. ອ້າວ ຈ້ອງກະຫຼູດມື ທັບພີຫຼູດມືພີ່ນ້ອງ. ເຮັດໄປເລື້ອຍໆ ແນວນີ້ແຫຼະ ແມ່ຄົວຈຳເປັນເດີ ບໍ່ແມ່ນມືກຸກແທ້ເດີນີ້ນະ. ເອົາຖົ່ວຝັກຍາວລົງ ແຕ່ບໍ່ໄດ້ເອົາລົງໝົດ ແຕ່ຢ້ານມັນຫຼາຍໂພດ ກໍເລີຍເອົາລົງ ຈົ່ງແມ່ນໜ້ອຍໜຶ່ງ ແລ້ວຕຳກິນ. ຄົນໄປເລື້ອຍໆ ຮູ້ສຶກວ່ານ້ຳມັນຢາກແຫ້ງເນາະ ມັນບໍ່ມີນ້ຳ ກໍເອົານ້ຳມາໃສ່. ໂອ້ ບໍ່ທັນໄດ້ໃສ່ນ້ຳເລີຍ ໃສ່ຊີອິ້ວດຳກ່ອນພີ່ນ້ອງ ຊິໃຫ້ມັນສີສັນສົດສວຍ. ໃສ່ຊີອິ້ວດຳໄປກ່ອນ ແລ້ວກໍມາຄົນອີກ ມາເບິ່ງສີສັນວ່າມັນເປັນຕາແຊບບໍ່. ນີ້ແຫຼະ ແມ່ຄົວຈຳເປັນເດີ ບໍ່ແມ່ນມືກຸກ ບໍ່ໄດ້ຜ່ານມືກຸກເດີນີ້ ກຸກຈຳເປັນເດີນີ້ເດີ ກຸກສະໝັກຫຼິ້ນ. ເຮັດຢູ່ເຮັດກິນ ເຮັດໄປເລື້ອຍໆ ພີ່ນ້ອງ ຕາມໃຈຊອບເນາະ ຕາມໃຈມັກລົດຊາດ. ຊີມເບິ່ງ ຍັງຂາດຕົວໃດບາດນີ້? ໂອ້ ຍັງຂາດນ້ຳ ນ້ຳມັນແຫ້ງ ເອົາມາຕື່ມຊະອີກ. ຄ່ອຍເຮັດໄປເນາະພີ່ນ້ອງເນາະ ເຮັດຢູ່ເຮັດກິນ ບໍ່ເລັ່ງບໍ່ລີບ ຢ້ານມັນບໍ່ແຊບ ເຮົາເລັ່ງເຮົາລີບຫຼາຍ. ມັນບໍ່ແມ່ນພັດຕາຄານຮ້ານອາຫານເນາະ ອັນນີ້ເຮືອນຄົວເຮົາເອງເນາະ ຄົວແມ່ສະໄບພອນເນາະ. ເຮັດໃຫ້ລູກໃຫ້ຫຼານກິນ ບໍ່ໄດ້ເຮັດເຜັດປານໃດເດ້ຫັ້ນນະ ເຮັດພໍດີລົດຊາດ. ຊີມເບິ່ງອີກ. ຊີມເລື້ອຍໆ ແລະ ຊີມດຸໆ ແມ່ຄົວນີ້ກໍໄດ້. ຈາກນັ້ນແຫຼະເນາະ ໃກ້ໝາກຖົ່ວມັນສຸກແດ່ ຖົ່ວຝັກຍາວສຸກແດ່ ເຮົາກໍເອົາໃບກະເພົາລົງໄປ ແລ້ວກໍຄົນໄປຄົນມາ. ຂັ້ນຕອນສຸດທ້າຍເດ້ພີ່ນ້ອງ ເອົາໃບກະເພົາລົງ ເພາະວ່າເຮົາຜັດກະເພົາໄກ່ໃສ່ຖົ່ວຝັກຍາວ. ຄົນໄປຄົນແບບຊີ້ແຫຼະ ຈົນວ່າໃບກະເພົາຈົນມັນຍອບພຸ້ນແຫຼະເນາະ ຈົນມັນຍຸບລົງ. ກໍຊິໄດ້ແລ້ວເດີພີ່ນ້ອງ ກໍຊິໄດ້ທີ່ແລ້ວ ກໍຊິໄດ້ກິນແລ້ວ ກຳລັງຫິວຢູ່ເລີຍ. ສຸກໄວໆແດ່ດູ ຫິວແຮງໆນີ້. ໂອເຄແລ້ວ ເພິ່ນວ່າໂອເຄແລ້ວ ແຊບແລ້ວ. ໄປກິນນຳກັນ.